ເກີດອີ່ຫຍັງຂຶ້ນກັບວົງສຽງວິຫົກ ເມື່ອມີສິນລະປິນລຸ້ນໃຫຍ່ອອກມາໂພສເຖິງການຍ້າຍວົງເປັນເລື່ອງທຳມະດາ, ປ່ອຍໃຫ້ເຂົາໄປເຕີບໂຕ ຫຼືວ່ານີ້ຈະມີຄົນອອກຈາກສຽງວິຫົກແມ່ນຫຼືບໍ່? ກາບທັກທາຍສະບາຍດີ FC ທຸກໆທ່ານ FC ທຸກໆຄົນ, ມາພົບມາພໍ້ກັບຂ້ອຍ ເຈ ເບົາລາວ ໃນຄລິບນີ້. ມີເລື່ອງລາວຂໍ້ມູນຂ່າວສານກ່ຽວກັບແວດວົງການໝໍລຳ, ການຍ້າຍວອກຍ້າຍວົງເນາະ, ມີຂ່າວຈາກຄົນວົງໃນ ຢູ່ບໍ່ຢູ່ເພິ່ນອອກມາໂພສເຄື່ອນໄຫວເປັນລັກສະນະໃນໆ, ລັກສະນະຄືໝາຍຄວາມວ່າມີສິນລະປິນຢູ່ໃນວົງສຽງວິຫົກ ກຳລັງຈະຍ້າຍອອກຈາກວົງນີ້ໄປເຕີບໂຕຢູ່ບ່ອນໃໝ່. ທັກທາຍສະບາຍດີກັນຊ່ວງຄ້ອຍຄ່ຳຍາມແລງ, ປັດຈຸບັນນີ້ກະ 4 ໂມງຍັງແລ້ວ. ທ່ານຜູ້ຊົມ, ຈົບຄລິບນີ້ ເຈ ເບົາລາວ ກະຄິດວ່າໜ້າຈະໄດ້ໄປເບິ່ງເຮືອນເບິ່ງຊານ, ຫົດສວນພອກສວນຜັກ, ເກືອເປັດເກືອໄກ່, ເກືອກອກເກືອກົບ ທ່ານຜູ້ຊົມເອີຍເນາະ. ທັກທາຍກັນຊ່ວງແລງໆ ກະຂໍທັກທາຍສະບາຍດີ FC ຂອງສຽງວິຫົກທັງສອງຝັ່ງຂອງ FC ຂອງເຈ ເບົາລາວ FC ນ້ອງອະອາຍ FC ຂອງນົກ ພົງສະກອນ. ໃນຂະນະທີ່ທີມງານຂອງສຽງວິຫົກກຳລັງພາກັນຫ້າງຫາກະກຽມ ທີ່ຈະຈັດມິນິຄອນເສີດເນາະ, ງານລ້ຽງໃນວັນປິດລະດູການ, ບໍ່ແມ່ນວັນປິດລະດູການ, ງານລ້ຽງຫຼັງປິດລະດູການ, ແລ້ວກໍຈະມີການເຊີນສິນລະປິນຈາກວົງໝໍລຳອື່ນມາຮ່ວມນຳກັນ, ໂດຍສະເພາະຄື ແອນ ອອລະດີ ແລະ ກໍຍັງມີຮັບເຊີນຈາກສິນລະປິນວົງອື່ນໆມາຮ່ວມກັນຕື່ມ ເພື່ອສ້າງກະແສ ຫຼືວ່າເພື່ອ ເຂົາເອີ້ນວ່າຫຍັງເກາະ ເພື່ອຕອບບຸນແທນຄຸນກໍແລ້ວກັນ, ເພື່ອເປັນງານກິນເຂົ້າສາມັກຄີລະຫວ່າງຫົວໜ້າ ແລະ ລູກນ້ອງ ກ່ອນທີ່ພວກເຮົາຈະແຍກຍ້າຍກັນໄປຢູ່ເຮືອນຊານບ້ານຊ່ອງຂອງໃຜຂອງມັນ, ໄປຊ່ວຍວຽກເຮືອນວຽກຊານພໍ່ໆແມ່ໆ. ຊ່ວງນີ້ຊ່ວງລະດູຝົນເນາະ, ເປັນຊ່ວງທີ່ທຸກຄອບທຸກຄົວມຸ່ງໜ້າປູກເຂົ້າເຮັດໄຮ່ເຮັດນານັ້ນເອງເນາະທ່ານຜູ້ຊົມເນາະ. ແຕ່ວ່າມັນກໍມີຂ່າວໂຕໜຶ່ງທີ່ມັນໜ້າສະດຸດໃຈ ກໍຄືເມື່ອ 5 ຊົ່ວໂມງທີ່ຜ່ານມານີ້ ແມ່ປານດຳ ຄ້ຳຄູນ ລາວອອກມາໂພສວ່າແບບນີ້ ການຍ້າຍງານເປັນເລື່ອງທຳມະດາ, ປ່ອຍໃຫ້ເຂົາໄປເຕີບໂຕ, ຄິດສ່ຳນັ້ນລະ, ຄິດຫຼາຍປວດຫົວ. ເບິ່ງແມຊຸມເຈົ້າ, ໃນເມື່ອຄຸນແມ່ອອກມາໂພສແບບນີ້ ມັນກະເຮັດໃຫ້ບັນດາ FC ແຟນຄລັບຂອງສຽງວິຫົກກະອົດໃຈບໍ່ໄດ້, ຕ່າງກະຄິດໄປໃນແນວທາງດຽວກັນ ຫຼືວ່າວົງສຽງວິຫົກມີຄົນອອກ ມີຄົນລົງ ຫຼືບໍ່? ທັງໆທີ່ເຈ ເບົາລາວກໍເຮັດຄລິບເຮັດຂ່າວ ແລະ ທັງໆທີ່ເຮົາກໍໄດ້ຍິນບອສນົກ ບອສນຸ ອອກມາເຄື່ອນໄຫວບອກວ່າປີນີ້ວົງສຽງວິຫົກບໍ່ມີຜູ້ໃດລາລົງແມ້ແຕ່ຈັກຄົນ, ບໍ່ວ່າຈະເປັນແດນເຊີ ບໍ່ວ່າຈະເປັນນັກຮ້ອງ. ໃນເມື່ອທີມງານຜູ້ບໍລິຫານອອກມາປະກາດແນວນີ້ແລ້ວ FC ແຟນຄລັບ ຢູທູບເບີຕ່າງໆ ກໍຕ່າງທີ່ເອົາໄປເຮັດຂ່າວຍ້ອງຍໍສັນລະເສີນເຖິງການບໍລິຫານງານຂອງສຽງວິຫົກ, ບອກວ່າບໍລິຫານງານດີ ຈົນເຮັດໃຫ້ສະມາຊິກພາຍໃນວົງທຸກພະແນກບໍ່ມີຜູ້ໃດຄິດທີ່ຈະລາລົງຈາກວົງສຽງວິຫົກ. ແຕ່ໃນເມື່ອມາເຫັນສະມາຊິກຜູ້ໜຶ່ງຢູ່ໃນສຽງວິຫົກອອກມາໂພສເຄື່ອນໄຫວລັກສະນະແບບນີ້ ມັນກໍເລີຍຍ້ອນແຍ້ງກັນ, ມັນກໍເລີຍຂັດແຍ່ງກັນ. ສະຫຼຸບແລ້ວມີຄົນອອກ ຫຼືບໍ່ມີຄົນອອກກັນແທ້? ແຕ່ອັນນີ້ເຈ ເບົາລາວມອງອີກໃນມຸມມອງໜຶ່ງນະ, ເຖິງຫົວຂໍ້ທີ່ລາວໂພສຢູ່ນີ້ເນາະທ່ານຜູ້ຊົມເນາະ. ດຽວຈະອ່ານສູ່ຟັງ, ເຮົາມາວິເຄາະກັນອີກເທື່ອໜຶ່ງກໍແລ້ວກັນ. ເພິ່ນບອກວ່າ ການຍ້າຍງານເປັນເລື່ອງທຳມະດາ, ປ່ອຍໃຫ້ເຂົາໄປເຕີບໂຕ, ຄິດສ່ຳນັ້ນລະ, ຄິດຫຼາຍປວດຫົວ. ຫ້ວຍ, ຄິດແນວໃດມັນກະແມ່ນ ຕ້ອງແມ່ນຄົນໃນວົງມີການລາລົງແນ່ນອນແຫຼະທ່ານຜູ້ຊົມ. ການຍ້າຍງານເປັນເລື່ອງທຳມະດາ, ປ່ອຍໃຫ້ເຂົາໄປເຕີບໂຕແນ່. ນັ້ນໝາຍຄວາມວ່າ ອະດີດນີ້ມີຄົນຄົນໜຶ່ງທີ່ເຮັດວຽກຢູ່ນຳເຮົາ, ປ່ອຍໃຫ້ເຂົາໄປເຕີບໂຕ. ຄັນກໍລະນີວ່າລາວຄອມເມັນບໍ່ໝາຍເຖິງວົງສຽງວິຫົກ, ລາວກໍບອກວ່າ ການຍ້າຍງານເປັນເລື່ອງທຳມະດາ, ເປັນເລື່ອງທຳມະດາ, ບໍ່ຕ້ອງຄິດຫຍັງຫຼາຍ, ເວົ້າແບບນີ້ແລ້ວກໍແລ້ວ, ປ່ອຍເຂົາໄປເຕີບໂຕ. ສະແດງວ່າເມື່ອກ່ອນຄົນຄົນນັ້ນເຄີຍຢູ່ນຳເຈົ້າ, ເຄີຍເຮັດວຽກນຳເຈົ້າແມ່ນບໍ່? ເນາະ ຫຼາຍຄົນຫຼາຍຄວາມສົງໄສ ກໍເລີຍພາກັນເຂົ້າໄປຖະຫຼົ່ມຄອມເມັນ ຖາມຄຸນແມ່ປານດຳ ຄຳຄູນ ຕ່າງໆນານາ. ດຽວຂ້ອຍຈະໄປອ່ານສູ່ຟັງວ່າເຂົາເຈົ້າຖາມຄືແນວໃດແດ່ ທ່ານຜູ້ຊົມເນາະ. ກອດໆ ວ່າຊັ້ນ ຄົນນີ້ ສຽງວິຫົກ ຜູ້ໃດຍ້າຍບໍ່ຈ້າ? ນີ້ກະຖາມເດ້ວ່ານີ້ ສູ້ໆ ຄ່ະແມ່ປານ ເນຍ ສູ້ໆ ຄ່ະແມ່ ວ່າຊັ້ນ. ຜູ້ຕໍ່ມາ ໃຊ່ຄ່ະ ການຍ້າຍງານມັນເປັນເລື່ອງທຳມະດາ ແຕ່ຖາມວ່າຢູ່ໄຫນ ມັນຈະດັງກໍດັງ ອອກຈາກວົງນີ້ໄປ ຢູ່ອີກວົງອາດຈະໄມ່ດັງກໍໄດ້ ຖ້າເຮົາຢູ່ໄຫນໄມ່ສະບາຍໃຈ ເຮົາກໍຢູ່ ໄມ່ຕ້ອງໄປຊີຣຽສຄ່ະ ກິນຂ້າວໃຫ້ອີ່ມ ນອນໃຫ້ຫຼັບ ເປັນທີ່ສະບາຍໃຈທີ່ສຸດ. ຜູ້ຕໍ່ມາ ແມ່ນຄັບແມ່ ວ່າຊັ້ນເດ້. ຜູ້ຕໍ່ມາວ່າອີກ ແມ່ຍ້າຍວົງບໍ່ຈ້າ? ເອີຍ ແມ່ຍ້າຍວົງບໍ່ຈ້າ ວ່າຊັ້ນ. ສູ້ໆ ຄ່ະ ແມ່ນ ວ່າຊັ້ນ ແມ່ນແມ່ ວ່າຊັ້ນເດ້. ຄົງຈະບໍ່ແມ່ນແມ່ປານດຳລາວຍ້າຍວົງດອກ ເພາະວ່າລາວຂຽນວ່າປ່ອຍໃຫ້ເຂົາໄປເຕີບໂຕເດ້ ຄືຊິບໍ່ແມ່ນໂຕລາວຍ້າຍເນາະ ທ່ານຜູ້ຊົມເນາະ. ມາເບິ່ງອີກ ບາດນີ້ໝົດລະ ຄຳຄິດຄຳເຫັນກໍໄດ້ ທ່ານຜູ້ຊົມ. ສະຫຼຸບແລ້ວບາງຄົນກໍຄິດວ່າແມ່ປານດຳລາວຈະຍ້າຍວົງ ບາງຄົນກໍໄປຖາມແມ່ປານດຳວ່າ ໃຜຍ້າຍວົງຄະ? ວ່າບາດນີ້ທ່ານຜູ້ຊົມ ສະຫຼຸບແລ້ວມັນແມ່ນແນວໃດອີ່ຫຼີອີ່ຫຼໍເນາະ ທ່ານຜູ້ຊົມເນາະ. ຂ້ອຍກໍມຶນຕຶບ ຂ້ອຍກໍດີອົກດີໃຈວ່າສຽງວິຫົກບໍ່ມີການຍ້າຍວອກຍ້າຍວົງວ່າຊັ້ນເດ້ ທ່ານຜູ້ຊົມເນາະ. ເອົາ ຄລິບນີ້ກະໜ້າຈະເອົາມາຝາກເອົາມາຕ້ອນພຽງສ່ຳນີ້ແລ້ວທ່ານຜູ້ຊົມ. ອັນນີ້ຟັງຫູໄວ້ຫູເດີ ແຕ່ຖ້າກໍລະນີວ່າມີຜູ້ໃດຜູ້ໜຶ່ງມາໂພສເຄື່ອນໄຫວລັກສະນະແບບນີ້ ມັນຕ້ອງມີຜູ້ອອກຈາກວົງແນ່ນອນ. ແຕ່ວ່າຈະເປັນສິນລະປິນວົງໃດ ລາລົງຈາກວົງໃດ ນັ້ນເຈເບົາລາວຈະບໍ່ຟັນທົງເດີ ໃຫ້ທຸກຄົນພາກັນວິເຄາະແລ້ວກໍຄິດເອົາເອງ. ອັນນີ້ເຈເບົາລາວກໍບໍ່ຟັນທົງວ່າຢູ່ໃນສຽງວິຫົກມີຄົນລາລົງເນາະ ເພາະວ່າເຈເບົາລາວກໍຍັງໝັ້ນໃຈການບໍລິຫານງານຂອງບອດນຸບອດນົກເນາະ ເຂົາບໍລິຫານງານດ້ວຍດີມາຕະຫຼອດ ຄົງຈະບໍ່ມີຜູ້ໃດຍ້າຍອອກຈາກວົງສຽງວິຫົກດອກເນາະ. ຄຸນແມ່ປານດຳຄົງໝາຍເຖິງສິນລະປິນຍ້າຍອອກຈາກວົງອື່ນຊະຫຼາຍກວ່າ. ຄລິບນີ້ຂໍເອົາມາຝາກເອົາມາຕ້ອນພຽງສ່ຳນີ້. ຄຳເວົ້າຄຳຈາໃດໄປແຕະຕ້ອງເຖິງຜູ້ອື່ນ ຫຼືວ່າເວົ້າບໍ່ຖືກບໍ່ຕ້ອງ ກໍຕ້ອງຂໍໂທດຂໍອະໄພ. ຝາກທຸກຄົນກົດໄລກົດແຊ ກົດຕິດຕາມໃຫ້ແດ່ ເພື່ອຈະບໍ່ພາດໃນຄລິບຕໍ່ໄປ. ທີ່ສຳຄັນຢ່າກົດຂ້າມໂຄສະນາເນາະ. ໃຜມີຄຳຕຳໜິຕິຊົມ ຄຳຄິດຄຳເຫັນຄືແນວໃດ ຂໍຄວາມກະລຸນາສົ່ງຂ່າວມາໃຕ້ຄອມເມັນກໍແລ້ວກັນ. ພົບກັນໃໝ່ໃນຄລິບໜ້າ. ສຳລັບຄລິບນີ້ຂໍກ່າວຄຳວ່າສະບາຍດີ ບາຍບາຍ.